Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། ཞག་ཁ་ཅིག་སྔན་ལ་ངེད་ཅག་ནའི་སྤྱན་ལམ་སྙན་ལམ་མ་དེ་ནས་སྐྱན་ཐུང་ཅིག་ང་དང་སྲུམས་འདོན་ཆ་མི་འདོན་ཆ་ཡང་ཤེས་ངེས་མིག་ཅི་ཡོད་ཀྱག་དེ་སྐོར་ལ་ང་རང་སེམས་ལ་འཁོར་མཁན་ཅིག་ངེད་ཅག་ན་སྐུ་མདུན་ལ་ཕུལ་པིན། མ་མང་པོ་བ་ཁྱེད་ན་དེའོ་ཐུགས་ཐད་ད་མཛད་དེ་འདུག་དེ་ནས་དེ་ཀ་ན་སྤ་སྤེ་མ་མང་པོ་སླེབས། དེ་ནང་དམིགས་བསལ་ལི་དེ་ནས་ང་དང་ལ་དྭགས་སི་ཨ་མ་ལེ་ངུན་ཡང་ང་དང་སྲིང་མོ་ངུན། དེ་ངུན་ནི་མང་ཆེ་དེ་ནས་ང་སྤ་སྤེ་སླེབས། ཉེ་རང་ཤེས་སྐོར་ལ་ཁྲིག་ཁྲག་མོལ་ལེ་འདུག་དེའོ་ཁྱེད་ན་མ་དོན་དག་ཅན་རག་ད་རེས་ལ་ཁྱེད་ན་ང་དང་ལ་དྭགས་ལ་མ་དེ་ནས་ང་དང་རྐྱེན་པོ་ཁྱེད་ན་མ་མང་པོ་གོ་ལ་ནོག་མ་མང་པོ་དོན་མཁན་ཡོད་དེ་ནོག་ཡང་ང་དང་ཚང་མ་ཐུགས་མཁྱེན་མཁྱེན་པ་ནོག་ཨི་ཀ་ན་ཁྱེད་ན་ང་དང་སྤྱི་ཚོགས་སི་ནང་སྐེམ་སི་ཀ་ན་རྒྱུ་ལངས་སེ། དེ་ནས་མ་བཀྲ་མི་ཤིས་པ་མ་མང་པོ། མ་བར་ཆད་མང་པོ། གནོད་སྐྱེལ་མང་པོ། མ་ཚད་པའི་ཁྱེད་ནང་མ་ན་མི་མ་ན་མང་པོ་ཁྱེད་ནང་རང་སྲོག་ན་སྐྱོད་ཅས། སུ་རྐྱེན་མང་སེ་དོ་ནས་ཁྱེད་ནང་སྐུ་གཟུགས་ལ་ཁྱེད་ནང་སྐྱོན་སོང་སེ་ཟུར་མོ་སེ་ཁྱེད་ནང་གྲོངས་མཁན་ནང་དེ་ནས་སྐེམ་དོ་ནས་སྟིང་ན་ཐ་ལེ་ཁྱེད་ནང་ང་དང་མོ་ཊོར་འཁོར་ལོ་ཡང་དོན་ལ་ཧྲུལ་ལ་མཛད་ན་དེ་ཀ་ན་རྐྱེན་ལངས་སེ་ཁྱེད་ནང་ང་དང་བར་ཆད་ཡོང་མཁན་ནང་ཡ་དེ་ན་ཙོགས་ལ་ཁྱེད་ནང་མ་ན་ང་དང་མ་ན་རེས་ན་ཁྱེད་ནང་ཨི་ཙོགས་སི་སྐེམ་འདོན་མཁན་ངུན་ནི་ཁྱེད་ནང་དེ་ནས་སྤྱི་ཚོགས་སི་ནང་རྙོག་དྲ་མང་པོ་ཁྱོང་ཆ་ནང་དེ་ནས་ལག་རེས་བཏང་ཆ་རྡུང་རྒྱབ་བཏང་ཆ་ཁ་ངན་ཚིག་ངན་བཀོལ་ཆ་མ་ན་ཁོ་སྐེམ་སི་ཀ་ན་འབྱུང་མཁན་ནི་ཁྱེད་ནང་ང་དང་སྐྱོན་ཚང་མ་སྤྱི་ཚོགས་སི་ནང་རྩིས་སེ་མི་ཚར་ཆ་ཟེར་ནོག་ང་དང་ཚང་མ་མཁྱེན་མཁྱེན་པ། ད་ཨིན་ན་ང་དང་ཁྱེད་ནང་རྐྱེན་པོ་མ་སྔན་མ་ན་ཕར་ལ་དེ་རིང་ང་དང་ལ་དྭགས་སི་ཁྱེད་ནང་ང་དང་ལུགས་སྲོལ་ལི་ནང་མ་ན་སྔན་ན་ཕར་ལ་ང་དང་མི་ཚེ་ནང་ཁྱེད་ནང་ཟ་སི་ཚུལ་ལ་ཞུ་ནང་སྐོམ་ཤ་འཐུང་ཤ་སི་ཚུལ་ལ་ཞུ་ནང་ང་དང་སྤྱི་ཚོགས་སི་ནང་ཅི་དུ་ཞིག་ཡོད་ནང་ང་དང་སྐྱིད་ཅིག་ཡོད་འགྲོ། ང་དང་སྡུག་ཅིག་ཡོད་འགྲོ། བག་སྟོན་ཟླ་གང་ཅིག་ཡོད་འགྲོ། ང་དང་ཁྱེད་ནང་དེ་ནས་མ་མང་དུས་མང་པོའི་ཀ་དེ་ནས་ང་དང་ཆོས་སི་ཐོག་ན་ཁྱེད་ནང་ང་དང་ཕྱག་ལས་དེ་ཅི་མཛད་དེ་ནང་དེ་ནང་ཁྱེད་ནང་སྐེམ་ས་པིག་རེ་འདྲེས་ཡོད་དེ་ནོག་མ་ཚད་པའི་ཁྱེད་ནང་ང་དང་དེ་ཟ་ན་སྔན་མའི་དུས་ལ་ང་དང་ཐུགས་བསམ་སལ་ན་སྔན་མའི་དུས་སི་དེ་ཙ་ན་ང་དང་ཁྱེད་ནང་ང་དེ་ཕ་ལས་ཟེར་ནང་མ་ལས་ཟེར་ནང་ལས་པོ་ཁོ་རང་ཁྱེད་ནང་ང་དང་ས་བརྟེན་ནས་འདུག་མཁན་ལ་དྭགས་པ་ཁྱེད་ནང་སྟོན་ཐོག་གི་ཀ་བརྟེན་ནས་འདུག་མཁན། འབྲུ་སྣ་སི་ཀ་བརྟེན་ནས་འདུག་མཁན། ག་འབྲུ་སྣ་པོ་ང་དང་ལ་དྭགས་ལ་སྨིན་ནས་པིན། དེ་ནས་ཀ་ན་ཁྱེད་ནང་ཅི་ཚང་མ་མགོ་ཐུག་པ་བ་སེ་ང་དང་ཟོ་སེ་འཐུང་སེ་ཡ་ཕྲ་ཕྲུ་གུ་འགྲང་ཞུགས་སེ་ངོམ་ཞུགས་སེ། དེ་ནས་ང་དང་ཅི་ལམ་ལུགས་སྲོལ་ཡོད་མཁན་ཅིག་དེ་ན་ང་དང་ས་ཆ་འདི་ཀ་ན་བིང་མཁན་ནི་འབྲུ་སྣ་ཟུན་གོ་ལེ། ང་དང་དེ་ཀ་ཁྱེད་ནང་ཐབས་ཤོས་སེ་ཁྱེད་ནང་ང་དང་བུད་མཁན་ནི་རང་ནང་རང་གི་རྐང་པའི་ཀ་རང་ལངས་སེ་ཡོད་མཁན་ནི་ཁྱེད་ནང་སྤྱི་ཚོགས་ཤིག་ང་ལ་ལ་དྭགས་པ་ཡོད་ཡོད་པ། ད་དེ་ང་དང་ཧེ་སབ་ཅིག་ང་དང་གཟིགས་ན་དེ་ནི་བདེན་པའི་དེ་ཙ་ན་ཁྱེད་ནང་དག་ས་ང་དང་ཆང་ཟེར་མཁན་པོ་ཡ་སྐེམ་ཟེར་མཁན་པོ་ཁྱེད་ནང་ང་དང་དེ་ནི་ང་དང་མ་ན་ལྕགས་ཐང་ཡིན། དེ་ནི་ང་དང་ཁ་ཟས་ཁར་ཇི་ཁྱེད་ནང་ཁག་ཅིག་ཙོགས་ཤིག་ཡང་རྒྱུས་སྐྱོད་པ་མི་འདོན་ཁ་མེད་ཅིག་ཙོགས་ཤིག་ནང་མར་གོ་ལེ་མེ་ནི་མ་འགྲིག་མཁན་ཅིག་ཙོགས་ཤིག་ནང་ཡ་དེ་ཀ་ན་ཁྱེད་ནང་སྔན་མ་ཁྱེད་ནང་ང་ད་རེས་སྔན་ལ་ཞུས་མཁན་ཙོགས་ལ་ལམ་ལུགས་སྲོལ་ནང་དེ་ཚང་མ་ཅི་ང་དང་བག་སྟོན་བང་རིག་སྐྱིད་སྡུག་ཅིག་ཅི་ཡོད་ནང་དེ་གོ་ལེ་མེ་ནི་མ་ཡིན་པ་སང་ན་དེ་ནི་སྐེམ་སི་སྐེམ་བཟོ་ཆས། སྐེམ་ཁྱེད་ནང་མཛད་ཆས། དེ་ནས་སྐེམ་ཡར་མར་ལ་ཁྱེད་ནང་སྐྱལ་ཆས། དེ་ནས་མགྲོན་པོ་སྐྱེས་པ་ཡོང་ནང་སྐེམ་ཕུལ་ཆས། དེ་ནས་ན་མཉམ་པོ་མཉམ་པོ་དེ་ནས་ང་དང་སྔན་མའི་དེ་ནས་ལྷུང་ངུ་ནི་ནང་ཆང་ང་བསྟོད་པ། དེ་ནས་བག་སྟོན་གྱི་ཡིན་འགྲོ་ཆང་གླུ་ཟེར་རེ། ཁོ་རང་ཆང་ངི་ཁོ་རང་གླུའི་གླུ་ཚང་། ཡ་རྒྱ་ནག་ཙོགས་ལ་ཁེ་ན་ང་ཏང་ད་དོ་ན་མཉམ་པོ་མཉམ་པོ་ང་ཏང་ཁེ་ན་ལ་དྭགས་ཀུན་ལ་ཁེ་ན་ཐེག་པ་ཆེན་པོ་ནང་དེ་ནས་གསང་སྔགས་རྡོ་རྗེ་ཐེག་པའི་ལུགས་སི་ན་དེ་ནས་ང་ཏང་ད་ལོ་གཅིག་ཁི་སྐོར་རི་ཀ་སྐུ་རིམ་རེ་འདི་ཟུག་རེ་མཛད་ནང་། དེ་འོ་ནི་ནང་ཁེ་ན་ཚོགས་ཆང་ཟེར་ར་ཚོགས། དེ་ནས་ཚོགས་རུ་ཅལ་ལ་ཞུ་ནང་། ཡང་ང་ཏང་ཚེ་རིལ་ཟ་ཅལ་ལ་ཞུ་ནང་། ཚེ་ཆང་ཟེར་ར་ཚོགས། དེ་སྣ་མང་པོ་ཡིན་ནང་དེ་ནས་ང་ཏང་རྐྱེན་པོ་ཁེ་ན་དེ་ང་འདྲེས་སེ་ནོག་ཁེ་ན་ལེ། སྐྱོད་པ་སང་ན་རྐྱེན་པོ་ཁེ་ན་དོན་དག་པོ་ཁེ་ན་མ་སྔན་མ་ན་ཕར་ལ་ཁེ་ན་ང་ཏང་ལ་དྭགས་སི་ཁེ་ན་མ་ཁག་ཅན་ཁེ་ན་ང་ཏང་མི་ཡོད་ཁ་མེད་མི་བཀོལ་ཁ་མེད་མི་གཙོ་ཁ་མེད་མི་འབོར་ཁ་མེད་ཟེར་ཀ་ཡ་ཙོགས་ཤིག་ཨི་གནས་ལུགས་ཤིག་ཡ་ཁེ་ན་འགྱུར་ཡོད་ཀྱག་ཚང་ལ། ད་ཡིན་ནང་དུས་སི་འགྱུར་བྱ་ན་མཉམ་པོ། དེ་རིང་ང་ཏང་ཚང་མ་ད་མི་ཚང་མ་ཁེ་ན་ཚོང་ལ་མ་མང་པོ་མཛད། ཕྲུ་གུ་ཚང་མ་ཡོན་ཏན་སིལ། དེ་ནས་སུ་དམག་མི་ནང་སྐྱོད། སུ་ཐག་རིང་ཐག་རིང་ལ་ཁེ་ན་ཕྱག་ལས་སྣ་ཚོགས་མཛད་ད་སྐྱོད། ཡུལ་ན་དེ་ནས་ང་ཏང་ད་ན་ཆུང་ཁྱོག་ཐོང་ཚང་མ་ཡུལ་ལ་བཞུགས་མ་བཞུགས། ཡུལ་ལ་ནི་རྒན་རྒོན་བས་པི་རེ་ཨ་བ་ཨ་མ་རེ་རྒད་པོ་རེ་འདི་ཟུག་རེ་མེ་ནི་ནང་སྲུང་མཁན་པོ་ལུས་མ་ལུས་པ་ཚང་མ། དེ་ནས་ང་ཏང་ཁེ་ན་ད་ས་ཞིང་བར་གེད་ནང་དེ་ཚང་མ་ནང་ང་ཏང་དེ་ཐོག་ནང་ཁེ་ན་ང་ཏང་ཉམས་ཆག་མ་ཧྲན་ཏེ་སྐྱོད་དེ་ནོག། ང་ཏང་ཙམ་ཅིག་དེ་ཙ་ན་ཕ་མེས་པའི་ང་ཏང་ཞིང་ཡོད། དེ་ཞིང་ཚང་མ་ལ་ད་ང་ཏང་ཡ་ཕངས། ཡ་དེ་ངོ་ན་ཁེ་ན་ང་ཏང་ཁང་པ་རྩིགས་དང་ནང་རྩིགས་དང་། ཧོ་ཊེལ་རྩིགས་དང་། སྐུལ་རྩིགས་དང་། ཧོས་པི་ཊལ་རྩིགས་དང་། ལམ་བསྐྱར་ཕོགས་དང་། ཡ་དེ་ཀ་ན་མང་ཚ་ཅིག་ནི་དེ་ནས་ང་ཏང་སྒོ་ལྕང་ལག་བཙུགས་སང་བཙུགས་དང་སེ་གཞི་ཚང་མ་བཤིགས་དང་། སྐྱོད་པ་དོན་དག་པོ་ཁེ་ན་ང་ཏང་ཆང་། ང་ཏང་སྔན་མེ་ཁོ་རང་ལ་དྭགས་སི་ཆང་ཁོ་རང་པོ་ཁེ་ན། ཅོ་ཤ་སེ་རྒྱུ་ཁོ་རང་པོ་དཀོན་མོ་ཆ་མཁན་ལ་བརྟེན་ནས་ཡིན་ན། ཅིག་ནང་། ང་ཏང་ཁེ་ན་དུས་ཤིག་དུས་ཤིག་སླེབས། ང་ཏི་སྔན་མེ་དུས་སི་ཁེ་ན་ལ་དྭགས་སི་ཆང་པོ་ག་ཁེ་ན་ང་ཏི་རང་ནི་ལག་ན་ཐོན་མཁན་ནི་རུ་ནལ་ལ་ཁེ་ན་ཅོ་མཁན་ནི་ཁེ་ན་ལ་དྭགས་སི་ངོམ་ཤ་འགྲང་ཤ་སི་ཁེ་ན་ང་ཏང་ཐབས་ཤིག་ཡིན་པིན། རྟགས་རྟེན་འབྲེལ་མཛད་ཅ་སི་ཁེ་ན་ཐབས་ཤིག་ཡིན་པིན། དེ་བོ་པ་ང་ཏང་རྗེས་ནས་ནང་ད་ང་ཏང་ཚང་མ་ཁེ་ན་དེ་ནས་ཕི་ལོག་ན་ཡོང་མཁན་ནི་སྐྱེམས་འདོན་ཆ། རམ་ཟེར་མཁན་ནང་ཝིས་ཀི་ཟེར་མཁན་ནང་བྲན་ཌི་ཟེར་མཁན་ནང་བི་ཡར་ཟེར་མཁན་ནང་ཝའིན་སྣ་ཚོགས་ནང་ད་ཇིན་ཟེར་མཁན་ནང་མ་སྣ་ཚོགས་ཤིག་དེ་ནས་ཕི་ལོག་ན་སླེབས། དེ་ནས་དེ་བོ་སླེབས་སེ་སྟིང་ན་དེ་ནས་ང་ཏང་སྔན་ལ་ཁེ་ན་ག་ཟུག་བ་མང་ཉུང་སྐྱེམས་འདོན་ནས་མ་བདེ་མོ་ནང་མཉམ་པོ་མ་སྐྱིད་པོ་ནང་མཉམ་པོ་སྔན་ལ་བཞུགས་སེ་པིན། དེ་སྐྱེམས་པའི་ཚབ་ལ་ཕི་ལོག་ན་ཡོང་མཁན་ནི་དེ་ན་ང་ཏང་ཕྱི་རྒྱལ་ལི་དེ་ནས་ཨི་སྐྱེམས་སི་རིགས་སྣ་ཚོགས་ཤིག་སླེབས་པ། ང་ཏང་ཁེ་ན་ང་ཏི་རི་སྐྱེམས་བཟོ་ཆ་སྤང་བར་བྱེད། འདོན་ཆ་སྤང་བར་བྱེད། དེ་ནས་ད་འདོན་ནང་ད་པན་ཅིག་ན་དེ་ནས་ཁེ་ན་ཤེད་ཆ་ནང་སྤྲོ་ཆ་སྐྱོད་དེ་ད་ངར་ཆ་སྐྱོད་དེ་ད་བེར་ཆ་སྐྱོད་དེ་ད་ཅི་སྐྱོད་ནང་དེ་ནས་འདོན་ནས་སྟིང་ན་ང་ཏི་རང་བཞིན་ནི་ལག་ཐོག་ནི་སྐྱེམས་པོ་ལ་ཁེ་ན་ད་ཧ་མ་ན་མ་ཁྱང་ས་ཁེ་ན་དེ་ནས་འདོན་ཆ་སང་ཕངས་མ་མང་པོ་ཁེ་ན་ང་ཏི་སྐྱེམས་སིང་ཤང་སིང་མ་ཟ་ནོག་པ། དེ་བོ་དེ་མདུན་ལ་བོར་ན་མཉམ་པོ་ཡང་བོ་ཊོལ་ཅིག་བོར་ར་མཛད་ན་དེ་ནས་ང་ཏི་ཆང་པོ་ལ་ཟུག་མཛད་དེ་ནང་དེ་ནས་བོ་ཊོལ་པོ་བཅག་སེ་འདོན་ཆ་མེད་ནས་སྐྱེམས་པོ་ལ་རིན་མ་ན་མ་ཡོངས། སྐྱོད་པ་ད་མདང་དེ་རིང་མ་ན་ད་ཡང་མདང་ཅིག་ད་སང་ད་ཕེས་བུག་ནང་དེ་ཚང་མ་ནང་ད་ཝཊ་སེབ་ནང་དེ་ཚང་མའི་གུ་རུབ་ངུ་ནི་ནང་ཚོགས་པ་ངུ་ནི་ནང་དེ་ནས་ལ་དྭགས་ལ་སྐྱེམས་ཐོབ་པ་མི་འདུག་མདང་དེ་རིང་ཟེར་རེ། མ་དྲི་བ་དྲིས་ལན་ནང་བགྲོ་གླེང་ནང་དེ་ནས་གཅིག་ན་གཅིག་ཡ་སྐྱོན་བརྗོད་འཚལ་མཁན་ནང་འདུག། དེ་ན་ཁེ་ན་མ་མང་པོ་རང་རང་ཐུགས་བསམ་སྔོན་བཅོས་ར་འདུག། སུས་མོལ་འདུག་ཁྲིག་གི་ནོག་མ་ན་ཨི་སྐྱེམས་པོ་ཁེ་ན་ཆང་པོ་མ་ན་ཙམ་ཅིག་ཡོད་མཁན་པོ་མ་ན་ལ་དྭགས་ལ་མ་ན་པད་བན་ཆ་དགོས་ཤ་ནོག་མ་ན་བན་ཆ་ན་རྒྱལ་ལོག་ཨིས་མ་ན་ཧྲན་ཏེ་ནོ་སྐྱ་མ་ན་སྤྱི་ཚོགས་ལ་ཟེར་མཁན་ནང་། ཡང་སུས་དོ་བན་མ་ན་པད་མེད་མཁན་ཆོ་ཉན་ཆ་མེད་ནོག། ཀ་བ་ཉན་ཆ་མེད་ནོག། ཅི་ཡ་ཉན་ཆ་མེད་ནོག་ཟེར་ན་ཨི་ཀ་ན་ཁེ་ན་ང་ཏང་གོར་མེན་ལ་ཁེ་ན་ཡོང་སྒོ་ཡོད་དེ་ནོག། ང་ཏང་ཊེག་སི་ཚུལ་ལ་ཁྲལ་ལི་ཚུལ་ལ་ཁེ་ན་བ་ད་ཅི་ཟེར་ང་ཏང་ཊེག་ལ་ལ་དྭགས་སི་སྐད་ཡིན་ན་སྐྱོད་པ་སང་ན་སྣ་ཚོགས་མོལ་མཁན་འདུག། གཅིག་གཉིས་པ་ཁེ་ན་དེ་ན་མ་མང་པོ་གིས་དེ་ནས་མདང་དེ་རིང་ང་ཏང་ལ་དྭགས་ལ་ཁེ་ན་ང་ཏི་ལ་དྭགས་སི་ རྒྱུ་ནོར་དཔལ་འབྱོར་པོ་ཁོ་རང་ཁེ་ན་ང་ཏང་སྐོར་ཡངས་པའི་ཀ་རག་ལས་སེ་ནོག། དེ་ནི་སྐོར་ཡངས་པ་གུན་ཕེབས་ཤ་སི་ཕེབས་ན་ཁོང་ང་ཁེ་ན་ང་ཏང་སྐྱེས་ཕུལ་ལེ་མེན་ཉན་ཆ་མེད། སྐྱེས་ཕུལ་ལེ་མེན་མ་ཡིན་ན་གལ་ཏེ་སྐྱེས་པོ་མ་ན་ལ་དྭགས་ལ་བཀག་བཏང་ན་བན་ཅོས་བཏང་ན། དེ་ནས་ང་ཏང་སྐོར་ཡངས་པ་ཉུང་ཙེ་སྐྱོད་ཆ་ནོག། དེ་ཀ་ང་ཏི་རྒྱུ་ནོར་དཔལ་འབྱོར་ལ་ཁེ་ན་མ་ཁྱད་ཧྲན་ཏེ་སླེབས་ཆ། མོལ་ཁན་ནང་ད་ཐུགས་བསམ་སྣ་ཚོགས་སྔོན་བཅུག་མཛད་འདུག། ཨིན་ནང་མང་ཆེ་ཤེས་ཆ་དེ་ནས་ཚང་མ་སང་དེ་ནས་ཨི་སྐྱེས་པོ་ད་མ་ན་ལ་དྭགས་ལ་མ་བཀོལ་ན་རྒྱལ། ང་ཏང་བི་ཧར་ཙོགས་ང་ཏང་གུ་ཇུ་རཱཏ་ཙོགས་དོ་ཙོགས་སི་རྒྱལ་ཁབ་མང་པོའི་ནང་ཁེ་ན་དེ་ནས་སྐྱེས་ལ་བཀག་པ་བཏང་སེ་བན་ཅོས་སེ་པྲོ་ཧི་བིཊ་ཅོས་སེ་དེ་ནས་ཉན་འདུག། དེ་ནས་ང་ཏང་ཙོགས་སི་ལ་དྭགས་སི་མ་ན་ཁེ་ན་ཡུ་ནི་ཡན་ཊེ་རི་ཊོ་རི་ནང་ང་ཏང་ཅི་ཡ་མ་ཡིན་ན་ང་ཏང་མ་སྤྱི་ཚོགས་པོ་ཁེ་ན་མ་མི་ཆུང་ངུན་ཅིག་ང་ཏང་སང་ཁ་ལོ་མཐུན་ན་དེ་ནས་ཁ་འཆམས་ན་དེ་ནས་ཁོ་མི་ཡན་ཆ་མེད་དང་མོལ་ཁན་ནང་འདུག། སྐྱོད་པ་ཚང་མ་ད་འོ་དོ་ཙོགས་སི་མ་ན་ཞལ་ལྟ་མ་མང་པོ་སྐྱོད་པ་དེ་ནས་ང་སང་བསམ་ད་ཡིན་ན་སྤ་སྤེའང་འདུག། ད་དང་དེ་རིང་འདི་ཟུག་ཞིག་འགྲུལ་ལང་འགྲུལ་འདུག་བསམ་སེ་ངའང་ཡིད་དུ་གྱུར་པ་དེ་རིང་དུས་སྐབས་ཤིག་ཐོབ་པ་འི་སྐྱེམས་སི་སྐོར་ལ་ཅིག་ང་ཚིག་གསུམ་ང་རི་ལྷོ་བ་ཤར་ཁན་ཅིག་ཞུ་ཡིན་བསམ་བྱ་སོང་། ད་རང་བཞིན་ནི་ཁེ་ན་ང་ཏང་དག་ས་ང་ཞུ་ཁན་ཙོགས་ལ་ཁེ་ན་ང་ཏང་སྤྱི་ཚོགས་སི་ནང་ཙམ་ཅིག་སྐྱེམས་སི་ཀ་ན་སྐྱོན་ལྷེབ་བེ་དེ་ད་ཁོ་ང་ཏང་ཚང་མ་མཁྱེན་མཁྱེན་སྤ། ད་ང་ཏང་ལ་དྭགས་པ་ཁེ་ན་དེ་ན་ནང་པའང་དེ་ནས་སྐྱེམས་ལ་ཁེ་ན་འཛེམ་བག་པོ་ཉུང་ང་རེ་ཡོད་ཁན་ཅིག། སྐྱེམས་པོ་ཁེ་ན་མ་ན་ཡང་ང་ཏང་དོན་ནང་འགྲིག་ཅ་འགྲིག་ཙོགས་ཤིག། སྤྱི་ཚོགས་སི་ནང་ཡང་སྐྱེམས་དོན་ཁན་གུན་ལ་མ་ནག་ནག་མེད་ཁན་འགྲིག་ཙོགས་ཤིག། དེ་མ་ཁྲེལ་བེག་ཙོགས་ཤིག་མེད་ཁན་འགྲིག་ཙོགས་ཤིག་ནང་། དེ་ནས་སྐྱེམས་པོ་ཁེ་ན་མ་ན་མགྲོན་པོ་ལྷ་པ་ཆེན་མོ་ཆུང་སེ་ཡང་ང་ཏང་ད་རེས་སྔན་ལ་ཞུ་ཁན་ཙོགས་ལ་ཅི་དུས་སྐབས་ཤིག་ཡོད་ནང་བག་སྟོན་བང་རི་ཡ་ཏྲ་མ་ཏྲ་ད་ང་ཏང་སྐྱིད་སྡུག་ཚང་མ་མ་ན་གོ་ལ་མཛད་དེ་ནོག། དེ་བོ་ང་ཏང་ཁེ་ན་མ་དེ་བོ་ལ་གལ་ཆ་ཞིག་ནང་དེ་བོ་ལ་ཁྲེལ་ཆ་ཞིག་ནང་དེ་བོ་ལ་གསང་བའི་ནང་དེ་བོ་མ་ན་མེད་དམ་ཁེ་ན་ཡོད་པ་ད་དོན་དག་པོ་ཁེ་ན་སྐྱེམས་སི་ཐོག་ན་ང་ཏང་ལ་དྭགས་པ་ཟེར་འདུག་པ་ང་ཏང་ཁེ་ན་བེ་ཆུ་ར་སོང་ཟེར་ཟེར། ང་ཏང་ལ་དྭགས་པ་ཚང་མ་སྐྱེམས་སི་ཐོག་པའི་ན་བེ་ཆུ་ར་ཟེར་ཁན་པོ་ལ་ཁེ་ན་བདེན་པའི་ཨ་སི་ལ་སྐྱོད་དེ་ཐིག། སིག་རེཊ་དེ་དེ་ཟུག་རེ་ཡིན་ན་ཡང་ཕྲུ་གུ་རེ་ཙ་པིག་ཡང་ཕྱི་མི་དེ་ཟུག་ག་སྦ་སེ་དོན་ནེ་དེ་འོ་རེ་སྐྱོད་དེ་ཕག་རེ་སྐྱོད་དེ་དོན་ཆ། སྐྱེམས་པོ་ཁེ་ན་མ་དོན་བཏང་སེ་ནོག་པ་ཏང་མ་ན་ག་རུང་ས། ད་ང་ཏང་ནང་པ་སངས་རྒྱས་པ་ཡིན་ཟེར་ནོག། ད་ནང་པ་སངས་རྒྱས་པ་ཡིན་ན་ཁེ་ན་སྐྱེམས་པོ་དེ་ཟུག་ཤིག་ཙོགས་ཤིག་ཚོར་བཏང་འདུག་མ་ན་མང་པོ་ཡ་ཁེ་ན། ང་ཏང་ནང་པ་ཡིན་ནོག། ཆང་མ་འཇིག་མ་འཐུང་ན་ཅི་འཐུང་ཆ་མོལ་ཁན་ཅིག་ཙོགས་ཤིག་ཡང་མོལ་བཏང་འདུག་མང་པོ་ཡིན་མ་ན། སྐྱོད་པ་དེ་བོ་ཁེ་ན་ང་བསམ་ཆ་ཙམ་མ་ཧྲན་ཏེ་ཁེ་ན་དེ་ནི་ནོར་འཁྲུལ་ཡིན་ནོག་བསམ་མ། ཅི་ཡ་ནོར་འཁྲུལ་ཡིན་ནོག་ཞུ་ན། ང་ཏང་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་ག་ཁེ་ན་ང་ཏང་ཚང་མ་རྗེས་འཇུག་ཡིན་ནོག། བླ་མ་སྐྱེས་བུ་དམ་པ་ཚང་མ་ཁེ་ན་གསུང་བ་མཛད་དེ་ནོག། ཆང་ནི་ཉེས་པ་ཀུན་གྱི་གཙོ་བོ་ཡིན། རྩྭ་ཐོག་ཟིལ་པ་ཙམ་ཡང་སྤང་བར་བྱ་མོལ། ཆང་པོ་ཁེ་ན་ང་ཏང་ཉེས་པ་ཚང་མ་ཁེ་ན་བདེན་པའི་དེ་ནི་སྒོ་ཁོ་རང་ཡིན་ད། དེ་སྒོའི་ནང་བཞུགས་ས་བཞུགས་ཆང་པོ་འཐུང་པ་འཐུང་། དེ་ནི་ཡང་སྡིག་པ་ཁེ་ན་མ་ན་མི་དགེ་བ་བཅུ་གང་མ་ཚང་ཡོད་ཀྱག་ཁེ་ན། སྐྱོད་པ་སང་ན་ང་ཏང་ཁེ་ན་སྐྱེམས་པོ་ཅི་ནོག་ཞུ་ན། སྐྱེམས་པོ་དད་པ་ཞིག་ག་ནི་ན། འགྲོ་བ་རིགས་དྲུག་སེམས་ཅན་ཐམས་ཅད་འདི་ན་ང་ཏང་འདི་ན་ཁེ་ན་ང་ཏང་འདི་འཇིག་རྟེན་ན་ཡོད་ཁན་ནི་སེམས་ཅན་ཚང་མ་ང་ཏང་ཡུལ་ན་ཡོད་ཁན་དུད་འགྲོ་དེ་ཚང་མ་གཟིགས་ན་ཁོང་ཚང་མ་སང་ང་ཏང་ཁེ་ན་ས་སང་དྲག་པོ་རིག་ཐེ་སེ་ནོག་པ། ད་མི་ཟེར་ཁན་བསམ་ཤེས་མི་ཡོད་ནོག། ང་ཏང་བསམ་པ་ཤེས་ཤེས་པོ་ཁེ་ན་བསམ་པ་བཏང་ཚུལ་ཡོད་ཁན་ནང་ང་ཏི་དད་པ། དེ་བོ་ཁེ་ན་ང་ཏང་ཨ་འོ་ནེ་སང་རྒྱ་ལ་རིག་ཡོད་པ་སང་ན། དེ་ཕི་ང་ཏང་བསམ་ཤེས་མི་ཟེར་རེ། དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ཆེ་ཐོབ་ཁན་ང་ཅན་ཡིན་ཟེར་མི། མི་ཅི་ཕི་ང་ཅན་ཡིན་ཟེར་ན། མི་ཁེ་ན་ང་ཏང་དད་པ་ཆ་རིག་ཡོད། བསམ་པ་བཏང་སྟངས་བཀོལ་སྟངས་དད་པ། ང་ཏང་ཁེ་ན་དེ་བོ་ལ་ཤུགས་ཆ་རིག་ནང་། ང་ཏང་བསམ་པ་བཏང་ཆ་སི་ནུས་པ། ང་ཏང་བསམ་པ་བཏང་ཆ་སི་ཁེ་ན་མདོར་དེ་བོ་ཁེ་ན་མ་རིག་ཡོད། དེ་ཕི་ཁེ་ན་མི་ཁེ་ན་དྲག་ག་རིག་ཐེ་ཚོམ། ཡིན་པ་ང་ཏང་ཚང་མ་སེམས་ཅན་ནི་གྲངས་སི་ན་ཅིག་ཅིག་ཡོད། འོ་དེ་དད་པ་ག་ལ་ཁེ་ན་སངས་རྒྱས་སི་གསུང་བ་མཛད་དེ་ནོག། ཁྱེད་ཅག་ཚང་མའི་ནང་ཁེ་ན་མ་རིག་པ་འདུག་ནོག་ལེ། དེ་སྡུག་བསྔལ་ཐམས་ཅད་འབྱུང་བྱ་སི་རྩ་བ། བདེན་བཞིའི་ཆོས་ཀྱི་འཁོར་ལོ་སྐོར་ར་མཛད་དང་། དང་པོ། འཁོར་བ་ན་ཁེ་ན་སྡུག་བསྔལ་འདུག་མོལ་ལ་འདུག་པ། སྡུག་བསྔལ་འབྱུང་བྱ་ད་རྩ་བ་འདུག། ཀུན་འབྱུང་། སྡུག་བསྔལ་ཅི་ཕི་ཡ་དོན་ནོག་ཟེར་ན་མ་རིག་པ་ཡ་དོན་ནོག། མ་ཤེས་པ་ཡ་དོན་ནོག། ད་མ་ཤེས་པའི་ཡིན་མཁན་ཅིག་ང་ཏང་སྔར་ལ་ཡིན་ཀྱག། ཙ་པིག་འདི་ན་ཏག་ཏག་ཅིག་རང་མེད་ལ་ཡིན་ཀྱག། ཧུ་ཤར་ཡོད་ན་དད་པ་རྒྱལ་ལ་ཡོད་ན་ཡང་སེམས་ཅན་ཚང་མ་སང་ཙ་པིག་འདི་ན་མ་རིག་པ་ཡོད་དེ་ང་ཏང་ཁེ་ན་འཁོར་བའི་ནང་འཁོར་ཡིན་ཀྱག། ད་འོ་དེ་དེ་མང་ཉུང་ཁྲིག་ཅི་ཡོད་ན་ཡོད་མཁན་བོའང་ཁེ་ན་སྐེམ་བཟོ་ནས་དུའང་མེད་མཁན་ཅོས་སེ་ཤིག་ཆ་སེ་ཐབས་ཟིག་ཐིག་འདུག་ཡིན་ན་དེ་སྐེམ་ཡང་ཆག་མེད། དད་པ་ཤིག་ཆ་དེ། དེ་ནས་ད་དོ་དོན་ཆ་ལ་ཁེ་ན་ང་ཏི་ལ་དྭགས་སི་ཁོ་རང་ལམ་ལུགས་སྲོལ་ལི་ན་ཡོད་དེ་ནོག། ང་ཏི་དག་སེ་ཀལ་ཅར་ནང་དེ་ཚང་མའི་ནང་ང་ཏང་སྐེམ་ཀུན་དེ་ནས་སྔན་མའི་དུས་ལ་ང་ད་རེས་ང་ལ་ཡུས་མཁན་ཙོགས་ལ་སྐེམ་ཁེ་ན་ང་ཏང་སྤྱི་ཚོགས་སི་ནང་མ་ན་ཁག་ཅན་ཅིག་ཅིག་ཅིག་སྐྱོད་པ་སང་ན་ཡང་དོན་རྒྱུ་མང་པོ་ཡོད་མེད། སྐུ་དྲག་ཅིག་སྐྱོད་ནང་རྒྱལ་པོ་བློན་པོ་ཨམ་ཆི་ཡ་མ་ན་ང་ཏང་གཅེས་པ་ཕངས་པོ་སུ་སྐྱོད་ནང་དེ་བོ་ལ་ཁེ་ན་སྐེམ་ཞིག་ཕུལ་ཆ་ཡོད་པ་སང་ན་དེ་ནས་དེ་སྐེམ་སྤོ་ན་རག་སེ་ད་མ་ན་ལྷུ་མང་པོ་ཅོས་སེ་ནོག། ད་མ་ན་སྐེམ་ཁེ་ན་ག་རག་སེ་ཁོང་ངོ་ནི་ན་བག་སྟོན་ནི་ལྷུ་ངོ་ནི་ན། ག་ཟུག་ཨ་སྐེམ་ཞུ་བ་ནོག་ཟེར་མཁན་ཀུན་ཚང་མ་ལྷུས་ན་ཅོས་སེ་ངེ་ན། རི་བོ་ཟུར་གསུམ་འདྲ་བའི་སྒྱིད་གསུམ་བཙུགས། མཚོ་མོ་མ་ཕམ་འདྲ་བའི་ཟངས་ཤིག་བཀལ། འབྲུ་སྣ་སྤུན་དགུ་འདྲ་བའི་འབྲུ་ཞིག་བཏབ། ཙན་དན་མེ་ལྕེ་འདྲ་བའི་མེ་ཞིག་བཏུགས། ད་ཤང་ང་ཚོ་ཅ་སི་སྤེ་ར་བཏང་སེ་ནོག་ངེ་ན་ལེ། ཅི་ལོ། རྒྱ་ལི་ཆ་ལི་ས་གཞི་དྲོ་མེ་ཀ་དར་ལོ་ངེ་ན་ལེ། སྐར་མ་སྨིན་དྲུག་འདྲ་བའི་ཕག་དྲུག་བཏབ། ཡ་རྒན་མོ་རྒྱ་གཞོང་ནང་དུ་ཆང་དེ་རྒྱང་། རྫ་མ་མར་ཆུང་ནང་དུ་སྒོམ་ཅིག་བརྒྱབ། གངས་ཆུ་སིལ་མོ་འདྲ་བའི་ཆུ་ཞིག་བླུགས། སེར་མོ་ན་སེ་སུམ་ཆང་ལྟེམ་ས་ལྟེམ། ཆབ་ཆང་གསེར་གྱི་ཆབ་ཆང་ལ་འབྲི་མོ་མར་གྱི་སྐལ་ཅོ་རོལ། སེར་མོའི་སུམ་ཆང་ལྟེམ་ས་ལྟེམ། འོ་དོ་ཙོགས་མོ་ལི་ནི་ད་སྟོད་སྒྲ་དེ་ནི་སྐྱེན་སྤུ་ཐོན་ནི་བཀྱག་དེ་ཙམ། ཡ། ད་དེ་ཀ་ན་ཡང་ང་ཏང་ཉེ་རང་ལེ། ང་ཏང་སེར་མོ་ན་སེ་སུམ་ཆང་ཟེར་མཁན་པོ་ད་མ་ན་ལྷུ་ཙམ་ཡིན་ན་ར་ད་མ་ན་ལྷུ་ཚང་མེད་ན་སེར་མོ་ན་སེ་སུམ་ཆང་ལྟེམ་ཟེར་ན་ང་ཏང་དོན་ནི་སྐྱིད་པོ་ཅོན་མོ་ལ་ནང་དེ་ཚང་མ། དེ་ནི་ང་ཏང་ད་སྔ་ལ་ཞུ་མཁན་ཙོགས་ལ་ཡང་ང་ཏང་དེ་ཚོགས་ཆང་རེ་ཟེར་ར་ཙོགས་ཚོགས་ཟ་ཚོགས་སུ་རུ་ཆ་རེ་ཟེར་ར་ཙོགས་དེ་ཟུག་ཡིན་ན། དེ་ནི་ང་ཏང་ཀ་སྐུ་རིམ་ནང་དེ་ཚང་མའི་ནང་སྐྱེན་དེ་ནང་མང་ཉུང་སོང་ཟེར་ནོ། དེ་ཁྱེད་ན་ང་ཏང་ད་དེ་ན་ཆོས་སི་ན་ཆོས་ཙ་ནང་ཅི་གཏོང་ང་ཏང་ཀ་སྐུ་རིམ་ཆོས་ཆ་དེ་གང་སོལ། ང་ཏང་ཡང་ལྐུགས་དེ་ཚང་མ་ད་ཙ་ནང་སྐྱེན་དགོས་འདུག་སེར་སྐྱེམས་སལ་འདུག་སེམས་ལ་ལྷ་ཆོས་སྲུང་ཐམས་ཅད་སོལ་འདུག་ཐུགས་ནང་འགྲིག་ཆ་ན་བསམ་བཏང་ན་དེ་མ་ན་མ་འགྲིག་ཡ་ཡིན་ཀྱང་མ། དེ་ན་སྔགས་སི་ན་སྔགས་སི་ནུས་པ་སྐྱེ་ན། དེ་ནས་ཨོཾ་སྭ་བྷཱ་ཝ་ཤུདྡྷ་སརྦ་དྷརྨ་སྭ་བྷཱ་ཝ་ཤུདྡྷ་ཧཾ་སྟོང་པ་ཉིད་དུ་གྱུར། སྟོང་པའི་ངང་ལ་ཡམ་ལ་ལྷུང་རམ་ལ་མེ་ཀམ་ལ་མེ་གི་སྐྱེས་བུ་གསུམ་གྱི་དུང་། ཀ་པཱ་ལ་ཕྱི་དཀར་བ་ནང་དམར་བའི་ནང་དུ་སྤྱན་ལྔའི་བདུད་རྩིའི་རང་བཞིན་དུ་གྱུར་ཏེ། དེ་ཀོ་ལ་མཛད་མཁན་ནི་བླ་མའི་ནང་ཁྱེད་ན་ནུས་པ་ཡོད་ཀྱག། ཡོད་ཁྱེད་ན་སྟོང་པ་ཉིད་དི་ངང་ན་ཁྱེད་ན་སྐྱེན་པོ་ལ་ཁྱེད་ན་བདུད་རྩི་ཡ་གྱུར་ཏེ། དེ་ནས་དེ་བདུད་རྩི་ཁྱེད་ན་ཡི་དམ་ནང་ལྷ་ཆོས་སྐྱོང་སྲུང་མ་ཐམས་ཅད་ལ་ཕུལ་ཆ་ནང་དེ་ཟུག་གི་ཁྱེད་ན་ནུས་པ་ཡོད་དེ་ནོ། ང་ཏང་ཁོང་གི་ལྷ་ནོ་བ་སེ་ཁྱེད་ན་ཁོང་གི་ཚོགས་སི་ན་སལ་འདུག་པ་ཨ། ཚེ་ཆང་ཚེ་རིལ་ལི་ན་སལ་འདུག་དུ་ཅོ་རུག་ཨ་ཅོ་རུག། དེ་ནས་གུ་རུ་རིན་པོ་ཆེ་སང་སྐྱེམས་དོན་ཁང་ལོག་ཟེར་མཁན་ནང་དེ་ཟུག་ཡིན་ན་དེ་ལྷ་ནོ་བ་སེ། ང་ཏང་སང་དོན་དང་མ་དེ་ཧོ་ཁྱེད་ན་མ་ན་ཐག་ཆོད་དེ་མ་འགྲིག་ཡ། ཅི་ཟེར་ན་ང་ཏི་ན་དེ་ནུས་པ་མ་ན་མེད་ཀྱག། དེ་སྐྱེན་པོ་ཁྱེད་ན་བདུད་རྩི་ཡ་གྱུར་རེ། དེ་ནས་དེ་ཧོ་ཁྱེད་ན་ལྷ་ཆོས་སྐྱོང་ཚང་མ་ཕུལ་ན་ཅི་ཅོ་ན་མཛད་དེ་ཀྱག་ད་ང་མང་མི་སེ། ང་ཏི་ན་དེ་མདོར་བསྡུས་མེད་ད་ལོག། དེ་ལྷ་ནོ་མཛད་དགོས་ཤ་མེད། དེ་ནས་དག་སེ་འོ་དེ་ཆང་ལུང་ན་ཡང་ཡོང་འདུག་ཉེ་རང་ལེ། ཆང་ནི་བདུད་རྩི་ཀུན་གྱི་རོ་མཆོག་ཡིན། དམ་ཅན་སྲུང་མ་གསོལ་བའི་ཨམ་རི་ཏ། ཡ་རབས་བཟང་པོ་གཅིག་གི་བདུད་རྩི་ཡིན། མ་རབས་ཕལ་པ་གཅིག་གི་སྨྱོ་ཆུ་ཡིན། སྣོད་ངན་མི་རྒྱུ་བ་ཐུག་ན་སྲོག་དང་བྲལ། སྤྱི་བོ་རྒྱུ་མཚན་གྱིས་ཐུག་ན་རང་དབང་ཐོབ་ཟེར། སྐྱེམས་ཟེར་ན་བདུད་རྩི་ཡོད། ཡིན་ནོག་ཁོ་རོ་མཆོག་ཡོད་དེ་ནོག་དྲོད་ཡོད་དེ་ནོག་དམ་ཅན་སྲུང་མ་གསོལ་བའི་ཨམ་རི་ཏ་ཁོ་ཐབས་ནང་ཤེས་རབ་ནང་མཉམ་པོ་ཁོ་ཀོ་ལ་ཤེས་ན་སྲུང་མ་ཚང་མ་གསོལ་ཆ་སི་ཡང་ཁྱེར་ན་ཁོ་ཨམ་རི་ཏ་ཡིན་མོ། ཡ་རབས་བཟང་པོ་གཅིག་གི་བདུད་རྩི། མི་ཡ་རབས་ཤིག་ཁོ་རང་ཧེ་སབ་ཅིག་འདོན་མཁན་ཅིག་ང་ཏི་རི་སྐྱེམས་པོ་ཡོད་ཟེར་ནོག་དོ། ཡ་རབས་བཟང་པོ་ཅིག་གི་བདུད་རྩི་ཡིན་མོ། སྣོད་ངན་མི་རྒྱུ་བ་ཐུག་ན་སྲོག་དང་བྲལ། གང་སྣོད་ངན་ཡོད་འཐུང་བཟོ་མེད་ཧབ་འཐུང་སྟངས་ཡོད། ནབས་ཡོད། དུས་མེད་ལ་འཐུང་ཡོད། ཚད་མེད་འཐུང་ཡོད། འོ་དོ་ཙོགས་སེ་སྣོད་ངན་མ་ལོང་ལ་རྒྱུ་བ་མེད། དེ་ནས་མ་རྒྱུ་བ་ཅིག་སྲོག་དང་བྲལ་ཟེར་རེ་ནས་སྲོག་ཆད་ཀྱག་དེ་ན་མ་མང་པོ་སོང་ཟེར་ང་ཏང་ཚང་མ་གཟིགས་གཟིགས་པ་ནི་ཙམ་ཅིག་ཆད་ང་ཏི་ཡུལ་ན་གཟིགས་སང་། ང་ཏང་རྫུ་ཡི་ཀ་རྩིས་ན་ཨ་སོང་དོ་སོང་དོ་སོང་དོ་སོང་། ཡུལ་ཚང་མ་ན་ཁྱེར་ན་མ་མང་པོ་ཡོད་ཀྱག་རྩིས་ཆ་སྟེ། སྣོད་ངན་མི་རྒྱུ་བ་ཐུག་ན་སྲོག་སྤྱི་བོ་རྒྱུ་མཚན་གྱིས་འདོན་ན་རང་དབང་ཆེ། ད་ཁོ་རང་ང་ཏི་རི་སྐྱེམས་པོ་སྔན་མེ་ཡང་མི་ཁ་ཅིག་ཁྱེར་ན་དུས་སི་ཀ་ཚད་ཅིག་ཡིན་ཚེ། འདོན་མཁན་མེ་ཡོད་ན། དེ་ནས་རང་དབང་ཐེ་ཟེར། དེ་ནས་དོ་ངུ་ནི་གཟི་བརྗིད་མང་ང་ཆ་ཆ་ན། ཞལ་ཏ་སྔན་ལ་གསུང་ང་མ་ཡན་ན་དེ་ཞལ་ཏ་ཙ་པིག་མང་ང་གསུང་ང་ཉན་ཆ་ན། དེ་ནས་རྡོར་སྐྱུར་ཟེར། རྡོར་པོ་ཁྱེར་ན་ད་ག་ཏང་དེ་སྔན་མེ་དུས་ལ་ཤ་ཟེར་ནོག་སྐྱུར་པོ་ཨི་སྐྱེམས་པོ་ལ་ཟེར་ནོག་རྡོར་སྐྱུར་ཟེར་རེ། དེ་རིང་ང་ཏང་ད་ཡང་ནི་ང་ཏང་བི་ཊ་མིན་ཟེར་མཁན་ནང་ད་འདི་ཟུག་གི་ཅང་སབ་ལི་མེན་འདི་ཟུག་ང་ལ་ཡོད་མེད་ཅིག་དེ་ནས་ང་ཏང་ཨམ་ཆི་ངུ་ནི་དང་རྡོར་པོ་ནང་སྐྱུར་པོ་གཉིས་ཀ་ཁྱེར་ན་རེས་ན་ནད་པ་འདི་ཟུག་དང་གསོ་ཆ་སི་ཕི་ཡང་ཁྱེར་ན་ཁོང་གསུང་བ་མཛད་དེ། དེ་ནས་སྨན་ནི་དེ་ནས་ཚུལ་ལ། དེ་ནས་ཁྱེར་ན་སྨན་ནི་འདུ་ཤེས་སི་ན་ཁྱེར་ན་འདོན་མཁན་ནང་ཡོད་དེ་མ་ཁན་དེ་སྐྱོད་པ་དོ་ཙོགས་ལ་ད་ག་ད་དོན་དག་པོ་བཟུང་བྱུང་ན་ང་ཏི་ལ་དྭགས་སི་ཀལ་ཅར་ནང་ཟེར་ན་ལམ་ལུགས་སྲོལ་ནང་འབྲེལ་ཡོད་པ་སང་ན། དེ་ནས་སྐྱེམས་པོ་བདེན་པའི་ཨ་སི་ལ་མ་ན་པད། དག་ས་རང་མེད་མཁན་ཅོས་ཏེ་ཟེར་ན་དེ་ནས་ཡང་མ་ན་དེ་ལམ་ལུགས་སྲོལ་མ་མང་པོ་ང་ཏི་ཁྱེར་ན་དེ་ན་ཁྱེར་ན་ཁྱད་སླེབས་ཆ་སང་ཡིན་ནོག་སྐྱོད་པ་དོན་དག་པོ་ང་རྡུ་ཞུ་ཚེ། སྐྱེམས་པོ་ཁྱེར་ན་ང་ཏང་སྤྱི་ཚོགས་སི་ན་མ་རྒྱལ་ལེགས་མེད་ནོག་འདོན་དགོས་ཤེས་མེད་ནོག་དེ་ནང་ཁྱེར་ན་ཕིར་ནོན་བ་ཁྱོང་མཁན་ནི་སྐྱེམས་པོ་མ་ན་འདོན་དགོས་ཤེས་མེད་ནོག་མ་ན་འདོན་དགོས་ཤེས་མེད་ནོག་འདི་ཀ་ན་ཙམ་ཞིག་ང་ཏང་རྒྱུ་ནོར་དཔལ་འབྱོར་རི་ཀ་ན་ཕན་ཐོགས་ཡོད་ནང་། དེ་ནས་ང་ཏང་སྤྱི་ཚོགས་སི་ན་ཙམ་ཅིག་གི་སྐྱེམས་སི་ཀ་ན་ང་ཏང་གནོད་པ་ཡོད་ཁོའི་ཀ་ན་ང་ཏང་རྒོད་ཐང་ཡོང་ཁོའི་ཀ་ན་གྱོང་ཡོང་། དེ་བོ་ཁྱེར་ན་དེ་ནས་དེ་ང་ཏང་རྒྱུ་ནོར་དཔལ་འབྱོར་རི་ཐོག་ན་པེ་ནེ་ང་ཏང་སྐྱེམས་སོང་སེ་སྐྱེམས་སི་ཀ་ན་རྒྱུ་ཅོས་སེ་ཁྱེར་ན་པེ་ནེ་ནན་ཆ་པོ་དེ་ན་རྒྱུ་ངན་པ་ཡིན་བདེན་པས། དོ་རྒྱུ་ངན་པ་ནོག་ང་ཏང་ལ་དྭགས་སི་ན་ཡོང་ཆ་ཆ་ནི་དེ་ནི་ང་ཏང་ཚ་བོ་ཚ་མོ་ང་ཏི་ནོ་ནོ་ནོ་མོ་དེ་ཚང་མའང་དེ་སྤྱི་ཚོགས་སི་ན་ད་རང་ང་ཏང་མ་མང་པོ་འདོན་སི་མ་ན་ད་ཙ་པིག་ཉུང་བ་རིག་མཛད་ལ་སང་མ་ན་པད་མེད་མཁན་མཛད་ནང་དེ་ནི་ང་བསམ་ན་མ་ན་དེ་ཕི་ལོག་གི་སྐྱེམས་པོ་ཧེ། ད་མང་པོ་མོ་ལ་མཛད་འདུག་ཨི་བོ་ཁྱེར་ན་མེད་མཁན་ཅོས་བཏང་ན་དེ་ནི་ང་ཏི་དེ་རུ་ཁྱེར་ན་སྐོར་ཡང་སྤང་དེ་ཚང་མ་ཡོང་ཆ་མེད་ནོག་དེ་ཀ་མ་ན་རྒྱུ་ནོར་དཔལ་འབྱོར་ལ་ཁྱད་དང་ད་རེས་སྔན་ལ་ཡུལ་མཁན་ཚོགས་ལ་སྐོར་ཡང་སྤ་ཁྱེར་ན་གང་བོ་ཞིག་ན་སྐྱོད་ནང་ཁོང་མ་ན་སྐྱེམས་མེད་ཚེག་ན་སྐྱོད་དེ་ང་ཏི་ལ་དྭགས་ལ་སྐྱེམས་དོ་ན་ལ་སྐོམ་སེ་མ་ན་སྐྱོད་དེ་མེད་ནོག་ང་བསམ་ན། ཁོང་ཅི་ཕི་ཡ་སྐྱོད་དེ་ནོག་ཟེར་ན་ཁོང་ཡུལ་ལ་གཟིགས་ས་སྐྱོད། ཁོང་ང་ཏི་མཁར་དགོན་པ་ཚང་མ་གཟིགས་ས་སྐྱོད། ཁོང་ང་ཏི་ཁྱེར་ན་མི་མང་ང་ཏི་ལ་དྭགས་སི་ཡ་རབས་སྤྱོད་བཟང་ལ་གཟིགས་ས་སྐྱོད། ཁོང་ང་ཏི་གངས་རི་རི་ང་ཏང་དེ་ཚང་མ་གཟིགས་ས་སྐྱོད། ཁོང་ང་ཏང་ལ་དྭགས་སི་ཁྱེར་ན་ལམ་ལུགས་སྲོལ་དེ་ཚང་མ་གཟིགས་ས་སྐྱོད། སྐྱེམས་ས་དོན་ནི་སྐྱོད་དེ་མེན་ནོག་ཁོང་ག་ན་སྐྱོད་ན་སྐྱེམས་ག་ན་དོན་ན་དོན་ནི་སྐྱོད་ན་འགྲིག་ཅ་ནོག་ཐོ་ར་ལ་ལོག་སྐྱོད་དེ་ན་ཙམ་ཐད་ད་དོན་ན་འགྲིག་ཅ་ནོག་དེ་ནང་ཁྱེར་ན་ང་ཏང་ཁོང་སྐྱེམས་ཕུལ་ཡིན་བསམ་ན། དེ་ནི་ཅི་ཡ་ང་ཏང་ཨ་སི་ལི་ང་ཏི་ལ་དྭགས་སི་ཁོ་ནང་ལམ་ལུགས་སྲོལ་ནང་འདྲེས་མཁན། ང་ཏི་ཁྱེར་ན་ས་ཞིང་བད་གེ་མཛད་དེ། འབྲུ་སྣ་ཕུན་སུམ་ཚོགས་པའི་ཀ་ན་འབྱུང་མཁན། ང་ཏི་ལ་དྭགས་སི་ཁོ་ནང་སྐྱེམས་ཁོ་རང་ཅི་ཡ་མི་ཕུལ་ཁོང་། ས་ཡིག་གི་དོན་བཅུག་ཐིག་ཡིན། ཡོད་ཁྱེར་ན་ང་ཅི་ཁྱེར་ན་གླུ་ཚང་མའི་ནང་ཡོང་ཅན། ང་ཅི་ཁྱེར་ན་ཁ་ནས་གཞུང་གླུ་ཚང་མའི་ནང་ཡོང་ཅན། ང་ཅི་བག་སྟོན་བང་རི་ཅི་ཚང་སན་མེ་ཏུ་ལ་ཁྱེར་ན་མཉམ་པོ་མཉམ་པོ་ང་ཏང་ཅི་ཕི་ཡ་དེ་ཙ་ན་སྐྱེམས་ག་ཟུག་བ་ཅོས་ཀྱག་ཅི་ཕི་ཡ་ཅོས་ཀྱག་ཅི་ཕི་ཡ་ཀོ་ལེད་ཀྱག་དེ་བ་མོ་ལ་དེ་བ་མོ་ན་ང་ཏི་ལ་དྭགས་སི་ལམ་ལུགས་སྲོལ་ལི་ངོ་སྤྲོད་ཅི་ཡང་སྐྱོད་ཅ་ཟིན་ནོག་ང་ཏི་ལམ་ལུགས་སྲོལ་ལི་ན་ཡོད་མཁན་ནི་དོ་ཚོགས་སི་ང་ཏི་རང་ཡུལ་ལ་ཐོན་མཁན་ནི་ཁྱེར་ན་དེ་སྐྱེམས་ཤིག་ཁྱེར་ན་ཁོང་དོན་ཆ་ཟིན་ནོག་ རྡོ་ཁོང་མང་ཞིམ་པོའང་སན་ཆ་ཟེར་ནོག། བདེ་མོའང་སན་ཆ་ཟེར། རྡོ་ནང་མཉམ་པོ་མཉམ་པོ། དེ་ནས་ད་ང་ཏང་ང་ཏི་རི་སྐྱེན་སྤོ་ཁེ་ན་ག་རུང་ས་ཨི་ཀོལ་ན་ཧོ་ཊེལ་ནང་དེ་ཚང་མའི་ནང་ཙ་པིག་རེ་ཁེ་ན་ང་ཏང་ཀོལ་ཆ་སི་ཨ་ཟུག་མཛད་ན། དེ་ནས་ང་ཏང་སྒམ་ཡུལ་ངུན་ལ་བཞུགས་ཁན་ནི་ས་ཞིང་བད་གེད་པ་མཛད་ཁན་ཚང་མ་སང་། དེ་ནས་བརྩོན་འགྲུས་མཛད་དེ་ས་ཞིང་བད་གེད་རང་སྐྱོད་ཅང་། ས་ཞིང་བད་གེད་ཅིག་སྐྱོད་ན་ཏུ་རོ་སྒོ་ཕྱུགས་སང་སྐྱོད་ཅང་། ཏུ་རོ་སྒོ་ཕྱུགས་ཤིག་སྐྱོད་ན་དེ་ནས་ང་ཏང་བདེན་པའི་དེ་ནས་ང་ཏང་སྐྱེན་སྤོ་ཅིག་ཅིག་མེད་ན་འབྲུ་སྣ་ཅིག་ཅིག་མེད་ན་དེ་ནས་འོ་མ་ཟེར་ར་ཙོགས་མར་ཟེར་ར་ཙོགས་ཆུར་པ་ཟེར་ར་ཙོགས་དེ་ནས་ང་ཏང་ལ་དྭགས་སི་ལུད་ཏུ་རེ་ལུད་ཟེར་ཁན་དེ་ལུད་པོ་བཏང་པ་དེ་ནས་ཨོར་ག་ནིག་དང་དེ་རིང་ཞུ་མིན་དུ་ཨོར་ག་ནིག་ཕར་མིང་། དེ་ཚང་མ་ཁེ་ན་ཡང་གོ་མ་ན་ཁེ་ན་ང་ཏང་ག་ཚང་མ་བཅད་ཡིན་ཕང་ཡིན་ཤིག་ཡིན་མེད་ཁན་ཅོ་ཡིན་ང་ཏང་རྗེད་དེ་མེད། ང་ཏི་ཚ་བོ་ཚ་མོ་ཕྲུ་གུ་ཚང་མ་ལ་ཡང་མ་མང་པོ་ཁེ་ན་དེ་ནི་ང་ཏང་ཅི་པ་ད་ང་ཏང་ས་ཞིང་བད་གེད་ནང་ཕང་མེད་པའི་ང་ཏང་ཞིང་གང་ཕང་སེ་སྐམ་སེ་དྲ་ལེ་ཞིག་སེ། ཡོད་ཁན་ང་ཏང་མ་མང་པོ་ཡ་ང་ཏང་སྲུང་སེ་ཡོད་ནོག། ང་ཏང་ང་ཞ་ཕ་མེས་པའི་ས་ཡིན་རྡོ་ཡིན་ཡོང་ཅིག་བོད་ཅིག་ང་ཞ་ཉེ་ར་ཆུ་ཟེར་ཁན་ཅི་པ་ད་དེ་གང་ལོག་སེ་སྐྱོད་དེ་ཁེ་ན་ཡང་གོ་མ་ན་ང་ཏང་ས་ཞིང་བད་གེད་མཛད་དེ་སྐེམ་སེ་ཅོ་ཆ་སེ་ཁེ་ན་ཏུས་ཤིག་ལེབ་བ། སྐྱོད་པ་མ་ན་པད་ཀ་ག་ཉན་ཆ་མེ་ནོག་མོལ་མོལ་ཁན་ངུན་ལ་ང་ཨི་བོ་ཞུ། པད་ཀ་ག་མ་མཛད་ནང་ང་ཏི་དེ་ན་ལ་དྭགས་སི་ཁེ་ནང་སྔན་མའི་རྒན་པོ་ཁེ་ནང་ལམ་ལུགས་སྲོལ་ནང་ཀལ་ཅར་ནང་འབྲེལ་ཡོད་པ་ས་ན་དེའོ་ཁེ་ནང་ང་ཏང་ཙ་པིག་རེ་ཀོལ་ནང་དོན་ནང་བོར་ནང་དེ་ནས་འགྲིག་ཆ་རེ་ནོག་བསམ་མེད་ན་ང་ས། དེ་ཀ་ན་ཁེ་ནང་ང་ཏང་སྒམ་ཡུལ་པ་ངུན་ལ་ང་ཏང་ས་ཞིང་བད་གེད་མཛད་ཁན་ནི་མི་ཚང་མ་དེ་ནས་ཡང་གོ་མ་ན་ཁེ་ནང་ཁོང་རྒྱུ་ནོར་དཔལ་འབྱོར་ཡིན་ན་ཁྱད་བཟང་པོ་སླེབས་ཆ་སི་སྐབས་ཐོབ་སྲིད་ཆ་དེ་ནོག་ཞུ། ད་རང་བཞིན་ནི་ཁེ་ནང་སྐྱེན་པོ་མ་ན་མ་འདོན་ན་རྒྱལ་ལ་ནོག་ཞུ་ཆ་པོ་ང་དེ་ཕི་ཡ་ཞུ་སེ་ནི་ད་རེས་སྔ་ལ་ཞུ་ཁན་ཙོགས་ལ་ང་ཏང་བདག་ཅག་གི་སྟོན་པ་སངས་རྒྱས་བཀའ་དྲིན་ཅན་གྱི་ཁེ་ནང་དེ་ནི་ཆང་ནི་ཉེས་པ་ཀུན་གྱི་རྩ་བ་ཡིན། ས་ཐོག་ཟད་པ་ཙམ་ཡང་སྤང་བར་བྱ་ཟེར། ཉེས་པ་ཚང་མའི་གཙོ་བོ་ཡིན། གཙོའི་ཀ་སྔ་ཏོག་ག་དེ་གཙོའི་ཀ་ཡོད་ཁན་སྟག་ཡོད་དེ་ཟིལ་པ། དེ་སེ་ཡང་སྐྱེ་ཀ་མ་བཏང་མོ་ལེ་ནོག་པ་སངས་རྒྱས་སི་ད། དེ་ནང་ཁེ་ན་ཆང་འཐུང་ང་ཡི་རྗེས་འཇུག་མ་མེན་མོ་ལེ་གསུངས་སེ་ཡོད་ཀྱང་མོ་ལ་མི་འདུག། ཆང་འཐུང་ཚར་ངའི་རྗེས་འཇུག་མ་ན་མེན་གསུངས་ཁན་ཙོགས། དེ་ན་ཙོགས་ལ་ཁེ་ན་གུ་རུ་རིན་པོ་ཆེ། དེ་ནས་པདྨ་བཀའ་ཡི་ཐང་ཡིག་གུ་རུ་རིན་པོ་ཆེ་བ་ཡོ་གྷ་ར་ཕི་ཡིག་ཚུ། དེ་སྔོན་ནི་ན་མར་ཆང་ངི་སྐོར་ལ་མ་མང་པོ་གསུང་བ་མཛད་དེ་འདུག། ཅི་གསུངས་སེ་འདུག་ཟེར་ན། ཆང་འཐུང་སེམས་ལ་གང་ཡོད་ཁ་ལ་སྐྱུག་ལོ་ཅིག་མོ། ཆང་འཐུང་ཁན་ངོ་ནི་ཆང་པོ་འཐུང་སེ་ན་སེམས་སི་ན་ཅི་ཡོད་ཁན་བོ་གང་མ་ཁེ་ཀ་ན་སྐྱུག་ཆ། འོ་དེ་ན་ཕི་ཡ་འཛིང་མོ་བཏང་ལོག་པ་ཉེ་རང་ལེ། ང་ཏང་བསམ་ཤེས་མི་ཡིན་ནས་སྤེ་ར་རེ་ཙ་པིག་བཟོད་པ་སྒོམ་སེ་བཀག་སེ་མ་ཟེར་ར་མ་ཤ་ད་ཨ་དད་པེ་ན་ཨ་ཁུ་རེ་ཡོད་ཁན་ངོ་ནང་སྐྱེན་པོ་འདོན་པ་ཆང་འཐུང་སེམས་ལ་གང་ཡོད་ཁ་ལ་སྐྱུག། དེ་ནས་འོ་ནི་དབུགས་པོ་དབུགས་སིང་པོ་ཐུང་ཟིང་སོང་པ་ཞིག། དེ་ནས་སྐྱུག་ག་མི་འདུག་པ་ལེ། ཨ་རྐུན་མ་ཁྱེད་རང་དེ་ཙ་ན་དོ་ཟེར་ན་དེ་ཙ་ན་ཨ་ཟེར་ན་ཨེ་ནས་སྐོར་རེ་ལོག་བཏང་སེ་འཛིང་མོ་ཚང་མ་ཁྱེད་རང་འོ་དེ་ན་ཟེར་བཅུག་ཁན་ཅིག་ནང་སྤེ་ན་ང་ཏང་བཏང་པ་སང་ན་ཁོ་མི་ཟེར་ཁ་མེད་ཆེད་ཀྱང་ཉེ་རང་། ཆང་འཐུང་རྒྱབ་ན་པེ་ཀར་ཁྱི་བཞིན་འབྲང་ལོ། གུ་རུ་རིན་པོ་ཆེ་པདྨ་བཀའ་ཐང་ཡང་ན། ཆང་འཐུང་ཁན་ཆང་འཐུང་ཟེར་རྒྱབ་ན་ཁྱེད་ན་རྒྱལ་པོ་པེ་ཀར་ཁྱི་འབྲངས་པ་ཙོགས་དང་འབྲངས་ཟེར་མོ་ལེ། འོ་དེ་དེ་ཐད་པ་རན་པ་ཟེར་ཆ་སྒོ་ཆག་གང་ཆག་བཏང་ཆ་ཁ་ན་ཆལ་ཆོལ་ཅང་མི་འདོད་ཆ་ཟེར་ཆ་སྐོར་རེ་ལོག་བཏང་ཆ་ཁྲ་ཁྲུ་བ་ཁ་ཁྱེར་ཆ་ཁྱིམ་མཚེས་ཡང་ན་ལ་རྩིས་མོ་བཏང་ཆ་ཕ་མ་མི་ཤེས་ཕྲུ་གུ་མི་ཤེས་ཕྱི་མི་མི་ཤེས་བླ་མ་མི་ཤེས་སྐྱ་བོ་མི་ཤེས། ཆེན་མོ་མི་ཤེས་ཆུང་ཙེ་མི་ཤེས་ཁྲེལ་ངོ་ཚ་དེ་ཚང་མ་ཚར་བཅུག་ཁན་པོ་སུ་འོ་དེ་རྒྱབ་ན་རྒྱལ་པོ་པེ་ཀར་འབྲངས་སེ་པེ་ཀར་རེ་ཅོ་ཅོ་རྒྱབ་མོ་ལེ། གུ་རུ་རིན་པོ་ཆེ་ཆང་འཐུང་སི་ཆང་འཐུང་ཁན་ནི་མི་རྒྱབ་ན་རྒྱབ་ཆང་འཐུང་བ་ཅིག་རྒྱལ་པོ་པེ་ཀར་ཁྱི་ག་ཟུག་ཁྱེད་ན་ང་ཏང་ཧྲལ་ཁན་ནི་ཁྱི་ག་ཟུག་རང་ཡིན། སྦྱིན་བདག་ནང་མཉམ་པོ་མ་ལིག་ནང་མཉམ་པོ་འབྲངས་སེ་འགྲོ་ཀྱང་འདི་ན་ཚོགས་ལ་རྒྱལ་པོ་པེ་ཀར་ཁྱི་འབྲངས་ས་ཚོགས་ལ་འབྲངས་སེ་རྒྱལ་པོ་པེ་ཀར་བཞུགས་སེ་མ་ནང་འོ་ད་གསུངས་སེ་འདུག། བདེན་པས་ང་ཨི་ཏུ་ཡོད་དེ་ན་ཏན་ཏན་པདྨ་བཀའ་ཐང་ཡིན་ན་ཆང་འཐུང་རྒྱབ་ན་པེ་ཀར་ཁྱི་ཡིན་འབྲངས་ནོ། དེ་ཕི་ཡ་ཁྱེད་ན་ང་ཏང་མི་བསམ་ཤེས་མི་ནི་སང་དེ་ནས་ད་ཝིས་ཀི་ནང་རམ་ནང་དེ་ཚང་མ་ད་དོ་ནས་དེ་ནས་ དད་པ་ཞིག་སེ་ཁེ་ན་ང་ཏང་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ཆེ་ཐོབ་མཁན་པོ་དེ་དད་པ་ཞིག་སེ་ནང་རང་དུར་བ་འགྱུར་ཆ་པོ་མ་འགྲིག་མཁན་གྱི་ཙོགས་ཤིག་མ་ལ་ཚོར་རེ་ན། དེ་ཕི་ང་ཞུ་བ་ཕུལ་ཡིན། ལ་དྭགས་པ་དེ་ནང་ངའི་ཚ་བོ་ཚ་མོ་ནོ་ནོ་ནོ་མོ་ན་ཆུང་ཁྱོག་ཐོང་ཚང་མ་ག་ཅིག་ད་རྒད་པོ་རེ་དེ་ཟུག་རེ་ལོ་ཐལ་ཆ་ཁ་ནི་ད་ཁོང་ཐལ་ས་རེ་ནོག་བུ་དེ་ནོག་རྒྱན་ཆ་མེ་ནོག་ཡོང་ཆ་ཆ་ནི་ཕྲུ་གུ་ཚང་མ་ཁེ་ན་བདེན་པའི་དེ་ནི་ཨི་ཀ་མ་ནི་ཐུགས་བསམ་ས་རེ་སྐྱེན་པོ་མ་ནི་མི་འདོད་ཅ་མཛད། དག་ས་བི་ཡར་དོན་དུ་ང་ཧར་ཌ་རིང་འཐུང་ང་མེད། ང་བི་ཡར་འཐུང་ཡིན་པོ་རེད། བི་ཡར་པོ་ཁེ་ན་ང་བསམ་ན་བི་ཡར་དོན་མཁན་ངུ་ནི་སང་མ་ཧྲན་ཏེ་ངོ་སྐྱལ་འདུག་ཆུ་ཆུག་ཤ་རུག་ཁོ་ཅང་རྒྱ་ལེགས་ཡིན་ཐིང་ཡིན། དོ་སང་རམ་དོན་མཁན་ཝིས་ཀི་དོན་མཁན་དོ་ནི་པེག་ཟེར་འདུག་པ། ད་ང་ད་རྡོ་སྐྱོགས་ཅིག་ཁ་ཅིག་དོན་ནི་ནང་མ་མང་པོ་ཕར་ར་མི་འདུག་དེ་བི་ཡར་དོན་མཁན་ངུ་ནི་མང་ང་ཕར་འདུག་དོ་མགྱོགས་པ་མང་ང་ར་རོ་སི་འདུག་ཡིན་ན་ནི། དེ་ནས་བི་ཡར་པོ་ཁེ་ན་གཅིག་གཅིག་དོན་ནས་འགྲིག་ཐིག་མི་འདུག་ལྔ་ལྔ་དྲུག་དྲུག་བཞི་བཞི་གསུམ་གསུམ་དོན། དེ་ནས་ཁྲེལ་བ་འདུག་ང་ཏང་དེ་སྐྱིད་སྡུག་རེ་ཙ་འདི་ཟུག་རེ་ཙ་ཟིག་ཆུང་ཆུང་ཉུང་ཁེ་ན་བི་ཡར་དོན་ཉོག་ཤོ་རེ། བི་ཡར་རྐུ་སེ་ཁྱེར་ཆ་ཅན་དེ་ན་ཁུ་རེ་ཁྱེར་ཆ་འདི་ཟུག་ཟ་ཆ་ད་ཁོ་ད་རེ་ང་ཏང་ཟིག་ཞུས་སུ་ནོག་པ། ཆང་ནི་ཉེས་པ་ཀུན་གྱི་གཙོ་བོ་ཚ་ཐོག་ཟིག་པ་དེ་ག་ན་ཁེ་ན་མ་ཉེས་པ་མ་མང་པོ་ཤོད་དེ། དེ་ནས་པེ་ནེ་པེ་ནེ་ཁེ་ན་ང་ཏང་བི་ཡར་ངུན་ནང་མ་ལྐུགས་པོ་སྐྱོད་དེ་འདུག་ད་བི་ཡར་རེ་རེ་ཙམ་རེ་ཁྱེར་རེ་བརྒྱ་རེ་ཁྱེར་རེ་ཅི་སྟོང་རེ་ཁྱེར་རེ་ད། དོ་ཚོགས་གསུམ་གསུམ་བཞི་བཞི་དོན་བཏང་མི་ཀ་600 700 རེ་མི་རེ་རེ་དོན་བཏང་ཟེར་ནོག་རྒྱ་ཚེག་ཨ་དེ་རམ་བིས་ཀི་དོན་མཁན་ངུན་ནི་སང་མན་པོ་ན། ཁྱོད་པ་ཨི་ཚང་མ་མ་ཆུ་ཆུག་འདུག་དེ་ནས་དེ་སྐྱེན་པོ་དོན་པ་ན་མཉམ་པོ་མཉམ་པོ་དེ་ནས་སིག་རེཊ་ནང་ཏ་མག་ནང་ཌྲག་ནང་དེ་ཚང་མ་མཉམ་པོ་དོ་ཁེ་ན་གྲངས་སེ་ནང་སྐྱོད་ཐིག་འདུག་བ། དེ་ནས་ཁྱོང་ད་ཤེག་ཧྲག་སེ་ཁྱོང་ཕ་ལན་ཅིག་ཁྱོང་ཕི་ཏན་ཅིག་ཁྱོང་ཟེར་པ་ད་ཤང་བཟོ་ད་ཏ་མག་པོའང་འཐུང་མཉམ་པོ། དེ་ནས་ཆང་པོའང་འཐུང་། ཁོ་རང་མི་དགེ་བ་བཅུ་པ་ན་པད་དེ་ཀ་པད་ཚང་འདུག་ཉེ་རང་ལེ། དེ་ནས་ཁ་ན་ཁེ་ན་མེན་མཁན་ནི་སྤེ་ར་མི་ཡ་ཕོག་ཆ། དོན་དག་མེད་མཁན་ཅང་མེད་མཁན་ནི་སྤེ་རའང་སལ་པ་སང་ན་ལུས་ངག་ཡིད་ཚང་ཀ་ཁེ་ན་དགེ་བ་བཅུའི་ཀ་ན་ཏོག་ནས་ནས་ཕངས་སེ་ན་མི་དགེ་བ་བཅུའི་ཕྱོགས་ལ་བཏང་སྤ་ཆང་ནི་ཉེས་པ་ཀུན་གྱི་གཙོ་བོ་རྩ་ཐོག་གཟིགས་པ་ཙམ་སྤོང་བར་བྱ། དེ་ཕི་ཡ་སྐྱེམས་དོན་དགོས་ཤག་མི་འདུག་ལ་དྭགས་སི་ན་དེ་ནང་མ་ན་གོ་ལེ་མེད་ནི་ཉན་ཆ་མེད་ན་དེ་ནས་བདེན་པའི་ང་ཏི་རི་སྐྱེམས་པོ་ཁེ་ན། མང་ཉུང་རེ་ང་ཏང་ལོ་གསར་ཧྲུབ་ལ་དེ་ཚང་མ་ལྷ་གསོལ་ཆ་ད་ང་ཏང་རྟགས་རྟེན་འབྲེལ་མཛད་ཆ་དེ་ཚང་མ་ཁེ་ན་ཙ་པིག་རེ་ཡོད་དེ་མིན་ནི་དོ་ཡང་ང་ཏི་ཨ་སི་ལ་ཀལ་ཅར་བོའང་ཁེ་ན་ང་ཏང་ཤེས་རིག་ནང་དེ་ཚང་མ་ཁེ་ན་ཉམས་ཤ་ཆ་ཞིག་ཡིན། པད་མེད་མཁན་ཅོས་ཏ་ང་ལ་ཁེ་ན་ཉན་ཆ་མེད་ནོག་ཡིན་ན་ང་ཏི་རེ་སྐྱེམས་པོ་བཀོལ་ཆ། ཕི་ལོག་སྐྱེམས་པོ་ཁེ་ན་མ་ན་མི་བཀོལ་ཆ། ཞིག་ཙོགས་ཤིག་མཐོང་འདུག་ང་ཏང་། ཡ་དེ་བི་ཧར་ངུ་དོང་ནང་། ད་དེ་ན་མང་པོ་དོ་མོ་ལ་མཛད་འདུག་པ་ད་དུ་ང་ཏང་བཀག་པ་དང་སྟངས་ན་བཀག་ན། དེ་ནས་རྐུན་མ་བསགས་འདུག་དེ་ཟུག་ཡང་ང་ཏང་ཁེ་ན་རྐུ་སེ་བཙོང་མཁན་ནང་དེ་ཟུག་བཙོང་མཁན་ཚང་མ་རྒྱག་འདུག་མོ། དོན་དག་པོ་ཁེ་ན་རྐུ་སེ་བཙོང་མཁན་ནང་དེ་ཚང་མ་ང་ཏང་སྐོར་ཡང་སེ་སྤེ་ར་བཏང་སྐོར་ཡང་སེ་སྤེ་ར་བཏང་ན་དེ་ཚང་མ་ནི་དེ་རྐུ་སེ་བཏང་མཁན་ནང་དེ་ཚང་མེད་ན་ཁོང་ཐུ་ཧ་ཤེས་ཤ་ཚང་མེད་ནོག་ཐུ་ཧ་སྐྱོ་ཆ་ཚང་མེད་ནོག་རྐུ་སེ་བཙོང་མཁན་ན་རྐུ་སེ་འདོན་མཁན་བོའང་སུ་ཡོད་ཡང་ང་ཏང་རང་ཡིན། ག་ཧྲང་མི་ན་སུ་བཙོང་བ་ང་ཏང་རྒྱུ་ཟིན་ནོག་ག་ཟུ་བ་འདོན་ན་སྐྱོ་ཅན་དེ་ན་ཐོ་ང་ཏང་རྒྱུ་ཟིན་ནོག་དོན་དག་པོ་ང་ཏང་རང་རང་ན་རང་ང་ཐུགས་སེམས་དེ་ནས་ཏན་ཏན་ཁེ་ན་ས་ལེ་ཨི་སྐྱེམས་པོ་འདོན་དགོས་ཤ་མེད་ནོག་བསམ་སེ་མ་འདོན་ན། དེ་ནི་ང་ཏི་སྤྱི་ཚོགས་སི་ན་བསྟན་པའི་རིང་ལ་དྭགས་སི་སྤྱི་ཚོགས་སི་ན་ཁེ་ན་མ་འགྱུར་བྱ་བཟང་པོ་ང་ཏང་མ་བཀྲ་ཤིས་པོ་སྐྱོད་ཅན་རྒྱུ་ལགས་པོ་སྐྱོད་ཅན། ང་ཏང་ན་མ་འདོན་ན་དེ་ནི་ང་ཏང་ཕྲུ་གུ་ཚང་མ་འདོན་ཆ་མ་ནོག་ང་ཏང་ན་ང་འདོན་ནི་ནི་ཕྲུ་གུ་མ་འདོན་ཟེར་ངན་ཆ་ཟིན། ང་དེ་ཡང་སྔན་མ་ཨ་ཟུག་ཤིག་ན་ཡོད། ང་ཏང་འདི་ཟུག་ཤིག་ཨ་ཟུག་ཤིག་ཡོད་འདུག་པ་མ་འཛེམ་བག་མེད་མཁན་ཞིག་མ་ན་ང་ཏང་སྐྱེམས་པོ་ལ། ལོ་གསར་ཧྲུབ་ལ་ངོ་འདོན་ཙོགས་ལ་ད་ང་ཏང་སྐྱོ་ཡ་ནོག་ང་ཏི་ལ་དྭགས་སི་ཁྲིམས་ཡོད། ཡ་རབས་སྤྱོད་བཟང་ཡིན་ནོག་ཡིན་ཆ་སོ། ང་ཏང་ཁེ་ནང་ནང་ན་བིང་སེ་སྐྱོད་ཁན་ནི་ཤིང་མོ་ངུན་ཨ་ནེ་ལེ་ངུན་དོང་ཆ་ག་སྐྱོད་ནོག་ད་ཆ་གུང་ན་སྐྱོད་ཙ་ན་ལག་པ་ལོག་ཤིག་ག་ཁེ་ནང་ཆབ་སྐྱ་ནི་ན་ལག་པ་ལོག་ཤིག་ག་བོ་ཊོལ་བསྣམས་སེ་ལོག་ཤིག་ག་ཁེ་ནང་འཁྱག་བཏིང་སེ་ཡ་དོ་ནང་ད་དོ་ནང་ཟེར་རེ་རང་སྐྱ་ས་ནང་དང་ཅིག་དོ་ནང་ཏེག་སེ་བཏང་ཆ་མ། ཇག་པེག་ར་མ་རོས་མ་ན་དམ་ཅིག་མེད་པེ་ན་ཅིན་ཅི་སོང་ལའོ་ནི་འདི་ བོ་ཊོལ་བོ་དུ་ཝིས་ཀི་ཇག་པེག་མེ་ནོག་ཅི་ནོག་མ་ན་མང་པེག་ར་མ་རོ་ཟེར་ད་རུང་མ་ན་དེ་ཅེས་པ་ཕངས་པ་ཅོ་ཁན་ཅོ་ཟེར་རིན་ཆེན་མགྲོན་པོ་རེ་ཡ་ཁེ་ན་ཐུག་ཚེར་སྐྱོད་ཆ་ན་དེ་ཟུག་སྐྱོད་དུ་འདུག་སང་། དེ་ནས་ཨ་ཕྱི་མི་འུ་ནི་སང་དེ་ཟུག་མོ་ར་ནོག་པ་ང་ཏང་སང་ན་ཡུས་ཁན་ཚོ། ད་རམ་ནང་དེ་ཟུག་ད་ཁོ་དོ་ན་མེད་འགྲོ་པ་ང་ཏང་བུ་མོ་ས་ལ་དྭགས་པ། ཡིན་ནང་མི་འདུག་བ་ལ་སྐེམ་ཆང་མི་འདུག་བ་ཁེ་ཆ་ན་ཆང་རེ་འཐུང་ཤིང་ཞིག་པ། ཕྲུ་གུ་ཡོད་ཁན་རེ་ཡ། ཕྲུ་གུ་འོ་མ་རྒྱ་ལ་ཡོང་བ་ནོག་ཆང་འཐུང་ནོག་ད་འོ་དེ་ཚང་མ་ཁེ་ན་ང་ཏང་པད། ང་ཏང་བྱ་ཆུ་ར་ཟེར་ང་ཏང་ཞག་དང་རྒྱ་ན་མོ་ནི་འཇུག་པ་ས་ན། མ་དེ་ཙམ་དོ་ང་ཏང་ཁྲེལ་ཆ་ཞིག་ནང་དེ་ཟུག་ཞིག་ང་ཏང་མ་ས་ན་ཡིན། རང་བཞིན་ནི་ཁེ་ན་ཡང་ཕི་ལོག་པ་དེ་ཟུག་ཞིག་ལྟ་ན། ཨ་བ་བུ་མོ་ཨ་ཁེ་ན་དོན་ཟེར་ཁན་ནང་བུ་མོ་ཨ་བ་ཁེ་ན་བོ་ཊོལ་ཁུ་དེ་ཏེག་སེ་བཏང་འདུག་ཟེར་ན། མ་དེ་བོ་ཁེ་ན་མ་ན་བཙོག་པེག་མ་བཙོག་པེག་གི་ནོག་མ་ན་མ་ན། ཏུ་ངུ་ནི་རྒྱུས་མེད་ཁན་ངུ་ལ་དེ་ཙོགས་སེ་ཐན་ལུགས་མཐོང་ན་ཁེ་ན་ང་ཏང་ཁྲེལ་ཆ་ཟེར་ནོག་བདེན་པས། རྒྱ་གར་ངུ་ནང་དོན་འདུག་བག་སྟོན་རེ་དེ་ཟུག་རེ་ཡ། དོན་ཁན་ཡོང་འདུག་ཕག་རེ་ཡ་སྐྱོད་དེ་ཡང་ནང་རེ་ན་སྐྱོད་དེ་ཟུག་རེ་བ་ཐབ་རེ་ཅོས་སེ། ཡང་ང་ཏང་ལྟ་ནོག་མེ་ན་ཁོ་རང་མ་ན། ཅང་ཡོད་མེད་ཙོགས། ཁྲེལ་ངོ་ཚ་ཟེར་ཁན་དེ་མ་ན། དེ་བོ་ཁེ་ན་མ་ང་ལུགས་མ་ན་སྐྱོ་མེད་ཙོགས་ཤིག་འདུག་བསམ་ང་ཟེར། ད་ཡང་ད་རེས་སྔ་ལ་ཞུ་ཁན་ཙོགས་ལ། དེ་ནས་ང་ཏང་ཡང་ཅི་ཅི་ཡ་ཁེ་ན་འཐུང་དགོས་ཤ་མེད་ནོག་ཆང་བོ། རྒྱ་ལ་མེད་ནོག་མོ་ལ་ཙང་སྔན་ལ་རང་གིས་འཐུང་མ་དགོས་པ་ལེ། དེ་བོ་མ་ཁག་ཅན་ཡིན། དེ་མིན་ན་ཟེར་ར་ཉན་ན་མ་ནོག་ང་ཏང་སྔན་མ་ངེད་ཅག་རང་ཁེ་ན་དེ་རྒྱ་པེག་ཁ་ར་ཕྲུ་གུ་ཁེ་ན་ཁ་ར་མ་ཟ་ཁ་ར་བཏང་སང་སྔན་ལ་ཞག་མ་བདུན་ཁོང་རང་ཁ་ར་མ་ཟ་འདུག་ག་ནི་རུང་ཞིག་ཆ་འོ་ཅན་ན་ཙོགས། ང་འུན་སྤྱི་ལོ་1997ཚག་པ་འཐུངས་པིན་ཉེ་ན་ལེ། སྔ་ན་མ་མང་པོ་འཐུང་བ་མེད་པིན། གུ་ཇུ་ར་ལ་ལོ་གསུམ་འདུག་པིན། དེ་ན་ཁེ་ན་ང་ཅི་རུ་ཁྲོ་པ་རེ། ང་ཅག་སང་ཆ་རིག་རེ། ང་ཅག་སང་ཚུང་བ་རེ། དོན་ཁན་རྐྱང་ཐུག་དེ་ནས་ང་ཅག་ཀ་ཞ་ལ་འདུག་སེ་ནོག་ད་ང་ཏང་ལག་སེ་བུ་ཞ་དེར་ཙ་ཉེ་ན་ལེ། དེ་བོ་ཁེ་ན་ད་གུ་ཇུ་ར་དེ་ལ་དྭགས་ཙོགས་ཐེ་རུང་པ། ཙ་པིག་འུ་ཐུག་རིག་དེ་ལ་དྭགས་འུ་ད་འུ་ཐུག་མེད་ནོག་པ། ད་ཨ་འུ་ཐུག་རིག་ཐེ་རུང་པ་ང་ཏང་། ཨ་དེ་ན་ཁེ་ན་ཡང་ཅང་ཡོད་མེད་དེ་རེ་མ་རེ་ཕི་ལོ་ཨང་མ་མིང་ཁྲ་ཁྲུ་ཨང་མཉམ་པོ་མེད་པ་མེད། གཅིག་པོ་ཙོགས་སོང་འདུག་སོང་པ་ཅིག་ཞག་མ་གཅིག་འཐུང་གཉིས་འཐུང་ཡོང་མཉམ་པོ་སྤེ་ར་བཏང་ཡོང་ཟེར་ཏེ་ཁྱེད་རང་ཇུ་ཞིག་འཐུང་ཡོང་ཟེར་ཞག་ཁ་ཅིག་དེ་ཐིག་ནི་ད་བི་ཡར་ཅིག་བི་ལོ་རེ་ས་ཡིག་རེ་འཐུང་ན་འགྲིག་པ། ཅིབ་ཅིབ་རེ་བོ་སང་ཁྲོ་པ་ཅོས་སང་ང་ཅག་ཟེར། སད་དང་ང་ཅག་མཉམ་པོ་གཏོང་དེ་རེ་བི་ཡར་ཅིག་འཐུང་བན་ཅེ་ཁྱེད་རང་བི་ཡར་ཅིག་ཞག་དང་གར་ཁྱོང་ད་ཙ་པིག་ཅིབ་ཅིབ་རེ་བོ་སང་པེག་གཅིག་འཐུང་གཉིས་འཐུང་ཉེ་རང་ལ་དེ་སྟིང་སྟིང་ན་ང་ཅག་མ་ན་དེ། ས་ཏྲ་རེ་ཞག་འུན་ལ་ཁེ་ན་མི་མགོ་གཉིས་གཉིས་གསུམ་གསུམ་མི་བོ་ཊོལ་རེ་རེ་པད་རེད་པིན་ཉེ་རང་རེ། ཡིན་དེ་ཙ་ན་གུ་ཇུ་ར་ལང་ཁེ་ན་སྐེམ་སྐག་སེ་ཡོད་དེ་ནོག་ཌྲའི་ཨེ་རི་ཡ་ཡིན། ཡིན་ན་BSF་ན་ང་ཞག་ཁེ་ན་ཀེན་ཊིན་ན་ཐོབ་བེད། ལོ་གསུམ་ཙེག་ཧྲན་ཏེ་འཐུང་དེ་འཐུང་སེ་སྟིང་ན་བསམ་པ་བཏང་སོང་ད། དུ་མར་བཙོག་པེག་མ་ན་ལོབ་ངན་ཅིག་ལོབ་སང་ལ་དེ་ཙམ་མེད་ཁན་ཅིག་བསམ་སེ་སེམས་ལ་ཡང་ཡང་འཁོར་བ། དེ་ནས་གུ་ཇུ་ར་ན་སྤོ་སེ་ཡང་ཕྱི་ལོ་1997ནི་ན་ལ་དྭགས་ལ་སྤོ་སེ་སླེབས་ང་། དེ་ཙ་ན་ཁེ་ན་ང་ཨ་ན་ཡོང་ཙ་ན་དེ་ནས་སུ་ན་ཐུག་ནང་ང་མུ་ཇུ་དེ་ཆང་འཐུང་ཨང་མེད་མ་ན་མ་ན་ཆང་དེ་རིང་ཚག་པ་འཐུང་ཨང་མི་ཤེས་འཐུང་ཨང་འཇུ་ཨང་མེད་མ་ན་ཉན་ཨང་མེད་ང་ནི་གོ་ཨང་མ་ན་དེ་ཙ་ཙ་པེ་རེ་འཐུང་སྤིན་མ་ན་པད་སྐྱུག་སེ་ཉན་ན་མེད་ཟེར་རེ། དེ་ག་ནས་འོ་ལ་མ་ན་ང་ཆང་ཕྱི་ལོ་1997ན་ཕར་ལ་ལ་དྭགས་སི་ང་ཏང་ས་སྐྱ་དེ་ག་རྐང་པ་བཏང་སྤ་ལ་ཕར་ལ་དེ་རིང་ཚག་པ་ཆང་མ་ན་མ་འཐུང་སྤིན་ཉེ་རང་། ཤོད་པ་སང་མ་འཐུང་ན་འདྲེ་ནག་ཉན་ནེ་ནག་མ་འཐུང་ན་རྒྱལ་ལ་རག་ཟེར་རེ་ང་རང་ཉམས་མྱོང་ཡོད་ཁན་བོ་བ་སེ་ང་ངེ་ཞ་ན་ཞུས་སེ་མ་འདོད་ན་མ་རྒྱལ་ལ་ནོག་སྐྱེ་མི་ཞུ་ཁན། བུ་མ་མང་སེ་ར་བ་རོ་བེ་མང་པེག་སྐྱོད། ཐུགས་དགོངས་པ་མ་སོང་། དེ་ནས་ལག་རྩལ་ང་ཞུ་ཁན་ཡིན་ན་ཡང་མ་འགྲིག་པ་ཆད་པ་ལྷག་པ་རེ་བ་འཁྲུལ་པ་སུ་བ་ཕོག་ཆ་འདི་ན་མི་འགྲིག་ཆ་འདི་ཟུག་ཡོད་ན་དེ་བོ་ལ་སྤ་སྤེ་ས་ཞལ་ལྟ་མོ་ལ་མཛད། ང་འདི་ང་རང་བསམ་ཁན་ཅིག་རང་སེམས་ལ་ཤར་ཁན་ཅིག་ལ་དྭགས་སི་སྤྱི་ཚོགས་ལ་མི་མང་ལ་ཞུས་བཏང་སེ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས།